ောင်ငုံပေါ်ဟာဖះအိုသူ့ပြေဖို့မပြောနဲ့သူ့တော်တက်လို့မရဘူးလေအလောင်းမင်းတရားကြီးလက်ချက်တော်တော့ဒီဘက်ကိုပါလာတဲ့ရိုးရီယာတွေပြေချားတဲ့စေတီအဲ့ဒီရိုးရီယာတွေရဲ့ဝိညာဉ်တွေကအဲ့ဒီတောင်ငုံကိုအပိုင်စားပြီးစောင်းဆောင်နေကြတာဟေးကျုပ်တို့ရွာပြဟိုးရှိလူကြီးလက်ထက်တွေကရိုးရာနဲ့တို့ဆန်ရပိုင်ရာတို့ကိုဝယ်ကြတာဗျာ။ဆော်ခါကပွန်ခါကပ်ချန်ခါယခါကောခါ။ဟိုင်မင်းနာကျော်လာပါပြီ။ဒုစီမဟိုင်မင်းနာစမကလာလောင်ကုန်းရဲ့ဝိညာဉ်ပူးနေတယ်။အိုးဟာဟာလုံးတယ်မလုံးတယ်မလုံးတယ်မဘာဖြစ်တာ။မဖဲဝါဝင်ဘူးလို့။ဟဲ့လုံးတယ်မနေပါပြေလာတော့ဟဲ့။မင်းတို့နာနေน้องท้องนี่นะมันน่ะมานัวนะว้าเอ็มแมงนี่เอ้มันแน่จ๋ามาเสี่ยมารู้นับอย่าอูมั้ยเฮ้ยโหนับอย่าเลยสุดาปลากระยิงกระจ้อกระไม้กระไม้กระนี่กระรู้ปี้ล่ะอะสู้จิมาวินกระไล่ตั๋วไปเนาะอะเปิมมาปูกระโลนะตะกาโหเฉยๆเปียวแต่เด้ยจ้าบาเลยเอ็งไอ้หมายน้าโมมาเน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 หิเยซวยตะม้อมนาจ้าตะงูญาเหมียวญินโนนาโอเงตู้เมไวชิลูเรละชิเปียนเล่จิไหลอ๋อวาเนี่ยรู้เอ็งหมายจี้โกบาลุตะตี้วะลันนี่กัดนี่ล่ะโหเอ็งหมายสู่ราตาไส้งาไส้เมซ่าล่ะเลดีมาบ่ะครับเอ็งหมายโอ้น้องอุ่นท้องอ่ะเมครับนี่เน่งานั่นๆโนนาละกว่าเอ็งหมายเนี่ยตะกะนี่กะลิเทศโอ้คนนี้น้องนานนี่เน่หนูเมยัวมาโมกองเยชาขึ้นนี่โลบาครับโมน่ะเมงาท้องลุยาอ่ะงายกเข้ามาหมูน้องไอ้เงินน่ะโหงงปายเน่ဘောမီယာစမတ်လာနေမဆိုင်အပိုင်းနဲ့ဆိုင်အပိုင်းနဲ့ဆိုင်မင်းနဲ့မင်းချစ်သူနဲ့အနည်းဆက်ချင်တယ်နဲ့ဆလောင်ဘုံနှစ်ချက်ကိုငတ်ငတ်ထငတ်ထငတ်ထငတ်အိုးငတ်ထငတ်ထငတ်ထငတ်ငတ်ထငတ်ထငတ်ထငတ်အိုးငတ်ထငတ်ထငတ်ထငတ်ငတ်ထငတ်ထငတ်ထငတ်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 ညာဟာဘယ်လာရဲ့ဟိုင်းဖုန်းနှကောင်းလေချီတော့ပါနေနက်စရာဆိုတာတကယ်တော့လူလိန်ကြီးဟေးဘာပြောကြလားမယန်းကြလားလောက်ကြလားပေးကြလားလက်ကြည့်ကြလိုက်လေကြောက်ကြမယ်ထင်နေသလားကျမမှလည်းဒီကောရှိတယ်ဆရာမလေးမှလည်းနက်ရှိတာဟူဘာနက်လဲခြေတို့နက်ပါရှင်